စးမးကၢ အဆၢဒိၣ် 9 အဆၢဖိ 40 လၢ 12 လၢ 50။ နသ့ၣ်ဘၣ်ဆဲးလၢခရံာ်အကၠီတၢ်, ထီဒါပာ်လၢအဒုးအီနသ့ၣ်လၢထံးအချံးနၢဘျၢ လၢယမ့ၢ်အကၠီလဂၤဂၤနီၤ, ယလီၤဘၣ်နသ့ၣ်တီဒီးယီၤ အခိၣ်အတၢ်လၢမးဘၣ်ဝဲအံၤ, ထီဒါပလဂၤဂၤလၢအမၤလၢထံဖၣ် ပာ်လၢအဆံး လၢအနဲထါယၤလဂၤနီၤ, အခိၣ်အံၤဘၣ်စဆၢထၣ်လၢစၢၤဂိၣ်လိာ်တၢ်, ဘၣ်စခွဲးလၢခွဲးဝဲလၢမၤၡမိၣ်အဖၢနီၤ, မွဲအဂ့ၤဒၣ်အစၢဒ့လီၤ. နစူၢ်အံၤမၤလၢထံဖၣ်နၤတၢ်, ဒၢထံခွဲးစ့ၣ်, နအ့ၣ်လ့နုာ်အီၤဘၣ်လၢစမၢၣ်ဖၢလၢနစူၢ်ထူနီၤ, ဂ့ၤနၤဒ့ နလ့နုာ်လၢဘၣ်လၢလရာ်, လၢမ့ၢ်လၢအလၢဖံးလၢသံးဘၣ်အဖၢ, လၢနစူၢ်နံၤခီၣ်လိာ်ဒ့လီၤ. စထီနီၤ လိၤလၢသံးဘၣ်တၢ်, မ့ၢ်လလၢဖံးဘၣ်လီၤ. နခၣ်အံၤမၤလၢထံဖၣ်နၤတၢ်, ဒၢထံခွဲးစ့ၣ်, နအ့ၣ်လ့နုာ်ဘၣ်လၢစမၢၣ်ဖၢ လၢနခၣ်ထူနီၤ ဂ့ၤနၤဒ့ နဘၣ်စခွဲးလၢခွဲးနၤလၢလရာ်, လၢမ့ၢ်လၢအလၢဖံးလၢသံးဘၣ်အဖၢ, လၢနခၣ်နံၤခီၣ်လိာ်ဒ့လီၤ. ထီနီၤ လိၤလၢသံးဘၣ်တၢ်, မ့ၢ်လလၢဖံးဘၣ်လီၤ. နမ့ၢ်သးအံၤမၤလၢထံဖၣ်နၤတၢ်, အီခွံၣ်ထၣ်ခွဲးဝဲစ့ၣ်, နအ့ၣ်လ့နုာ်ဘၣ်လၢယွၤအဘၢမုၢ်အဖၢ, လၢနမ့ၢ်သးလၢတီၢ်နီၤ, ဂ့ၤနၤဒ့ နဘၣ်စခွဲးလၢခွဲးနၤလၢလရာ်မ့ၢ်ဖၢ, လၢနမ့ၢ်သးနံၤတီၢ်လိာ်ဒ့လီၤ. စထီနီၤ လိၤလၢသံးဘၣ်ဝဲတၢ်, မ့ၢ်လလၢဖံးဘၣ်လီၤ. အဂၤဘိယီၤ, ကယဲၢ်ပထီအလိၤနီၤ, မိၢ်ဘၣ်စလဲဃုာ်ဝဲလၢမ့ၢ်တၢ်, ကယဲၢ်စလုၢ်ထီအလိၤနီၤ, မိၢ်ဘၣ်စလဲဃုာ်ဝဲလၢထံလာ်လီၤ. ထံလာ်နီၤ မွဲစၢၤအဂ့ၤလီၤ. အံၤမွဲစၢၤလၢထံလာ်ယီၤ, အဂၤအံၤဘျုးခွဲးဝဲတၢ်, မွဲအမိၢ်ဂၤထဲဝဲလၢစနီၤလၢမဲာ်လၢ်, နသံၣ်ဝဲဒၣ်ယီၤ, အီၤလၢထံလာ်လၢနသံၣ်အဖၢစ့ၣ်, အီၤဘၣ်လိၣ်အိၣ်လိာ်နသံၣ်အသးဆၢဆၢစ့ၣ်. မွဲကစၢ်ယွၤအစသးထူၣ်အပရၢလီၤ.